ହାଏ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ ସମସ୍ତଙ୍କୁ। ଆଉ ଆଜିର ତାରିଖରେ, ଆଜିର ଦିନରେ 3 ବର୍ଷର ଆଗଲେ ଆମର ପରିବାରରେ ବହୁତ ଖୁସିର ଦିନ ଆସିଥିଲା। ଆଉ ସେ ଖୁସିକେ ଆଜି ସେଲିବ୍ରେସନ୍ କରବାର୍ ଲାଗି ସବୁ ପ୍ରିପାରେସନ୍ ଚାଲିଛେ, ରେଡ଼ି ହଉଛନ୍ ସମସ୍ତେ। ଚାଲ ଦେଖାମା, ସମସ୍ତେ ମିଶିକରି ଦେଖମା କି କେନ୍ତା ରେଡ଼ି ହଉଛେ ସବୁ ଜିନିଷ। ଚାଲ, ଆପଣମାନଙ୍କୁ ମୁଇଁ ଦେଖାଉଛେ। ଆଉ ଇଟା ଆମର୍ ଭାଇ ଫୁଗା ଲଗାବାର୍ ଥି ବିଜି ଅଛନ୍। ଯାଉଛେଁ। ଇଟା ମା, ଇଟା ଭଞ୍ଜା, ଆଉ ଇଟା ସେ 3 ବର୍ଷ ଆସିଥିବାର ଖୁସି। ତାକର୍ ନାଁ ହଉଛେ ବ୍ଲେସି। ବାବା, ଆଜି କାଣା ହେ ଗୋ? Happy birthday. କାହାରଟା? ମୋରଟା ହାପି ବର୍ଥଡେ ହେ। ତମର ହାପି ବର୍ଥଡେ ଅଛି? ହଁ। ବହୁତ ବଢ଼ିଆ ଡିଜାଇନ କରାହେଇଛେ ଦେଖ। ଆଉ ଇଟା ସେ ଭାଇ, ଯାହାକେ ବି ନିଜର ଘରେ କିଛି ଏନ୍ତା ଡେକୋରେସନ୍ କରବାର ଥିବା ଫୁଗାର, ପ୍ଲିଜ୍ କଣ୍ଟାକ୍ଟ କରବେ। ଆଉ ବହୁତ ହି ବଢ଼ିଆ କରଛେ, ଆଉ ବି ଜିନିଷ କରା ହଉଛେ, ସେ ଦିନ ଦେଖମା ଚାଲ। ଏଇଟା ପିଆଜ କଟା ଚାଲିଛେ। ଭାଇ ଏଇଟା କାଟୁଛନ୍ ଦେଖ। ଏ କିଛି କାମର ନି ନ, ଯେତେବେଳେ ଖାଲି ପିଆଜ କଟା ଦିଆ ହେଇଛେ କାମ। କାଟା ଫିଟା କରବାର୍ ତେ ବଢ଼ିଆ ମାନେ ଆୱାର୍ଡ ମିଲଛି ଗୋ ତାହାକୁ। ତାପରେ ସେ ତାଙ୍କର ମା ଭାତ ରନ୍ଧା ହଉଛେ, ଡାଲି ହେଇ ସାରିଲାନ। ପାରୁଥିବେ, ଏଇଟା ହଉଛେ ଭାତ ଆଉ ଡାଲି। ଆଉ ବର୍ଥଡେରେ ଗୋଟେ ଚିକେନ୍ ଦେଉଛ, ନାଇଁ ଦେଖାଇବେ। ଆଉ ଏଇଟା ଆମର ବାବୁମାନେ ଚିକେନ୍ ଦେଉଛନ୍ ବ୍ଲେସିର ବର୍ଥଡେ ଲାଗି। ଏଟା କାଣା? କଲିଜି ପୁଟ। ପୁରା ଲେନ୍ଧା ଲେନ୍ଧା ମାଂସ। ଏଟା ମୋର୍ ଦିଅର ବାବୁ, ଏଟା ମୋର୍ ଭଞ୍ଜା। ଧୁଅ, ଧୁଅ, ଭଲସେ ଧୁଅ। କାହାର ହ୍ୟାପି ବର୍ଥଡେ ରେ ଏଇଟା? मोटू के समोसा लगी है। मोटू के समोसा लगी है। ଦେଖି ସାରିଲୁ ବାବା? हो गया? ଖାମା। ଖାମା। ଖାମା, ଖାମା, ରହ, ସମସ୍ତେ ସାଙ୍ଗେ ଖାମା। ଆମମାନଙ୍କୁ ଏକତ୍ରିତ କଲ, ବିଶେଷ ସାନ ଝିଅର ଜନ୍ମଦିନ ଉପଲକ୍ଷେ ପ୍ରଭୁ, ଆମେ ସମସ୍ତେ ଏକତ୍ରିତ ହୋଇପାରିଛୁ, ସେଥିପାଇଁ ଆମେ ଧନ୍ୟବାଦ ଦେଉଛୁ। ଦିନ ପରେ ଦିନ, ମାସ ପରେ ମାସ, ବର୍ଷ ପରେ ବର୍ଷ, 3 ବର୍ଷ ଧରି ପ୍ରଭୁ ତୁମେ କୁନି ଝିଅର ସହବର୍ତ୍ତୀ ଈଶ୍ୱର ହେଲ, ତାର ଯତ୍ନ ନେଲ, ସର୍ବପ୍ରକାର ଅମଙ୍ଗଳରୁ, ବିପଦରୁ ପ୍ରଭୁ ତୁମେ ତାହାକୁ ଉଦ୍ଧାର କଲ, ରୋଗ ବ୍ୟାଧିରୁ ତୁମେ ତାହାକୁ ଉଦ୍ଧାର କଲ, ଆଉ ତା ଜୀବନରେ ନୂଆ ବର୍ଷ ଯୋଗ କରିଛ, ସେଥିପାଇଁ ଆମେ ତୁମକୁ ଧନ୍ୟବାଦ ଦେଉଛୁ। ଆଉ ସେ ଅବସରରେ ଆଜି ଆମେ ସମସ୍ତେ ଏ ସ୍ଥାନରେ ଏକତ୍ରିତ ହେଇଛୁ। ସେ ଉତ୍ସବରେ ପ୍ରଭୁ ଉତ୍ସାହିତ ହୋଇ ପ୍ରଭୁ ତାଙ୍କୁ ତୁମ ଚରଣ ତଳେ ତୋଳି ଦେବା ପାଇଁ ଏହି ସୁନ୍ଦର ଅବକାଶ ପ୍ରିୟ ପରିବାର ଦ୍ୱାରା ପ୍ରଭୁ ପ୍ରସ୍ତୁତ କରିଛନ୍ତି, ସେଥିପାଇଁ ଧନ୍ୟବାଦ ଦେଉଛି। ପାଇବାକୁ ଯୋଗ୍ୟ ତୁମେ କେବଳ, ଧନ୍ୟବାଦ ପ୍ରଶଂସା ତୁମର, ବନ୍ଦନା ସ୍ତୁତି ତୁମର, ଧନ୍ୟବାଦ ପ୍ରଶଂସା ତୁମର, ବନ୍ଦନା ସ୍ତୁତି ତୁମର। ତୁମେ କରିଛ ସାଧନ କେତେ ମହତ ବିଷୟ, ଆଜି କରୁଛୁ ସ୍ମରଣ ସର୍ବଶକ୍ତିମାନ ଚିର ଦୟାବାନ, ସର୍ବଶକ୍ତିମାନ ଚିର ଦୟାବାନ। ଜୟଗାନ ହେଉ ତୁମ ନାମର, ଧନ୍ୟବାଦ ପ୍ରଶଂସା। ସେ କୁନି ଖୁସିରେ ଆମେ ସମସ୍ତେ ସାମିଲ ହେଇଛୁ। ଖୁସି ତ ସମସ୍ତେ? ହଁ। ଆଜ୍ ବ୍ଲେସିର ଜନ୍ମଦିନ ଆଏ, ସେଥିଲାଗି ଆମେ ସମସ୍ତେ ସେ ଖୁସିରେ ସାମିଲ ହେବା ଲାଗି ଆଇଛୁ। ବାକ୍ୟରେ ଲେଖା ଯାଏସି, ସାଧୁ ପାଉଲ କହେସନ୍, ରୋମୀୟ ତାର 14 ପର୍ବ 5 ପଦରେ ଯେ ଜଣେ ସବୁଦିନକେ ପ୍ରଧାନତା ଦେସି, ଆଉ ଜଣେ ବିଶେଷ ଦିନ ମାନକେ ପ୍ରଧାନତା ଦେସି। ଆମର ଭିତରେ ଯେତେ ଜଣ ଅଛୁଁ, କାହାକେ କାହାକେ ସବୁଦିନ ଭଲ୍ ଲାଗ୍ସି, ଆଉ କାହାକେ କାହାକେ ବିଶେଷ ଦିନକେ ବେଶୀ ଭଲ୍ ଲାଗ୍ସି। ଜନ୍ମଦିନ ହଉ, ହଁ, ଆଜ୍ କାଏଁ ଦିନ ଆଏ? ଜନ୍ମଦିନ। କାହାର ଜନ୍ମଦିନ ଆଏ? ବ୍ଲେସି। ଆଜ୍ ବ୍ଲେସିର ଜନ୍ମଦିନ, ବିଶେଷ ଦିନ। ଏନ୍ତା ବିଶେଷ ବିଶେଷ ଦିନ ମାନକେ ମନେ କରି ପ୍ରଭୁଙ୍କୁ ଧନ୍ୟବାଦ ଦେବା ଆମର କର୍ତ୍ତବ୍ୟ। କାଏଁ ଯେ ପ୍ରଭୁ ଯଦି ଆମର ଜୀବନରେ ଅନୁମତି ନାଇଁ ଦେବେ, ତାହେଲେ ଆମେ ବିଶେଷ ଦିନ ପାଇ ନାଇଁ ପାରୁ। ଅନେକ ଜଣ ଏନ୍ତା ଜନ୍ମଦିନ ମାନବାର୍କେ ଇଚ୍ଛା କରସନ୍, ମାନି ନାଇଁ ପାରସନ୍। ଶକ୍ତିମାନ ପରାତ୍ପର ପରମେଶ୍ୱର, ସ୍ୱର୍ଗର ପରମେଶ୍ୱର ହେଲେ ମଧ୍ୟ ପ୍ରଭୁ, ତୁମେ ମାନବ ଜାତି ପ୍ରତି ମନୋଯୋଗୀ ଅଟ ଏବଂ ତୁମର ଦୟା ଅନୁଗ୍ରହ, ତୁମରି ପ୍ରେମ ପ୍ରଭୁ ତୁମେ ପ୍ରଚୁର କଲ। ଆଉ ଦୀର୍ଘ 3 ବର୍ଷ ଧରି ବ୍ଲେସିର ସହବର୍ତ୍ତୀ ଈଶ୍ୱର ହେଲ। ସର୍ବ ପ୍ରକାର ଅମଙ୍ଗଳରୁ, ବିପଦରୁ ତୁମେ ତାଙ୍କୁ ଉଦ୍ଧାର କରିଛ, ସେଥିପାଇଁ ତୁମ ନାମକୁ ଧନ୍ୟବାଦ ଦେଉଛି। ଆଉ ପ୍ରଭୁ, ବିଶେଷ କରି ଆମେ ତୁମର ଚରଣରେ ପ୍ରାର୍ଥନା କରୁଛୁ ତା ନୂଆ ବର୍ଷ ନିମନ୍ତେ, ଅଜ୍ଞାତ ବର୍ଷ ପ୍ରଭୁ। ତାରପରେ ମୋଟୁ କାଟିଲୁ। ଚଲୋ, ଚଲୋ, ଚଲୋ। ଯା, ହେନ୍ତା ନାଇଁ, ହୋଟେଲ ନାଇଁ। ମୋର ସାନ ଭାଇ। ବୁଝିଲ ତ? ନାଇଁ, ଭଲସେ ଭଲସେ, ମୋର ସାନ ଭାଇ। ଆଉ ତମେ ଜାଣିକି ପ୍ରିୟ ଭକ୍ତ, ରମେଶ। ସେ ତ ଆସି ନାଇଁ ପାରେ, ବାପା ପଠାଲା। ତୁମେ ବସ ଇଆଡ଼େ। ରହ, ରହ, ରହ। अरे बैठो रे, पीछे तरफ से। ମନେ ପ୍ରାର୍ଥନା କର୍ମା। ଆଉ ଗୋଟେ କିଛି। ସାଇଡ୍ ସାଇଡ୍ ସମସ୍ତେ। କେକ୍ ଲାଗି ପ୍ରାର୍ଥନା କର୍ମା। ହଁ, ଧନ୍ୟବାଦ ଦଉଛୁ ବ୍ଲେସିର ଜନ୍ମଦିନ ଉପଲକ୍ଷେ। ବର୍ତ୍ତମାନ ପ୍ରଭୁ ସେ କେକ୍ କଟିଂ କରିବ, ତହିଁରେ ତୁମର ଆଶୀର୍ବାଦ ଦିଅ, ତୁମର ଅନୁଗ୍ରହ ପ୍ରଦାନ କର। ପ୍ରଭୁ, ଯେଉଁ ଉତ୍ସାହ ତା ଜୀବନରେ ଦେଇଛ, ପରିବାର ଜୀବନରେ ଦେଇଛ, ସେ ଉତ୍ସାହ, ସେ ଖୁସି, ଆନନ୍ଦ ସର୍ବଦା ତା ଜୀବନରେ ତୁମେ ପ୍ରଦାନ କର, ପରିବାର ଜୀବନରେ ପ୍ରଦାନ କର। ସେ କେକ୍ କାଟୁ କାଟୁ ପ୍ରଭୁ ତୁମରି ଗୌରବ ମହିମା କରିବ, ସେ ପ୍ରକାର ତୁମେ କୃପା କର। କେକ୍କୁ ତୁମର ଚରଣରେ ରଖୁଛୁ, ତୁମେ ଆଶୀର୍ବାଦ କର। ଯୀଶୁଙ୍କ ନାମରେ ପ୍ରାର୍ଥନା ମାଗୁଅଛୁ। ଆମେନ୍। Happy long life to you. Happy long life to you. ଭାଇ, ସବୁ ସରିଗଲା, ତମର ସବୁ। ଆଦି ଇଆଡ଼େ, ଜିତି ବୁଆ। ଆଦି, ଆଦି, ଇଆଡ଼େ, ଇଆଡ଼େ। ହଁ। ଅନୁଷ୍କେ ନାଇଁ କର। ଅନୁଷ୍କେ ନାଇଁ କର। ଆଦେ, ଆଦେ, ଆଦେ। ଆସ। ଯା। ସବକୁ ଟିକେ ଟିକେ ଦିଅ, ଦିଦି, ଭୈୟା, ସମସ୍ତଙ୍କୁ ଦିଅ। ଧର। ନାଇଁ, ଦେସନ୍ ବେଟା, ଯ, ଖୁଆଇ ଦେବ ସବୁ। ଯ, ଏ ବାବୁ, ଆ ନା ରେ, ସାମନେ ଆ। ହଁ। ଦେ, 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 ବାବୁ, ଖୁଆ। ଏ ନାଇଁ ଜାନେ। ଖୁଆଇ ଦିଅ, ଖୁଆଇ ଦିଅ, ଦେ। ଆଜ୍ଞା, ଖୁଆଇ ଦିଅ। ହଁ। ମତେ ବନେ ଲାଗେ। ଆଜ୍ଞା। ପିଇବା ତୁମ। ଟିକେ ଟିକେ ଏକା ଅଛେ। Samsung Galaxy A16। ବଡ଼େ ଗଖା ପୁରା ବ୍ରାଣ୍ଡେଡ ବାଲା ଚାନ୍ଦିର ହାର ଗୁଟେ ଦେଉଛନ୍। ବଲ୍ଲେବାଜ ନେ ପୁରା ମାର ଦିଆ ଛକା। ଇଟା ରଖିଥ, ପଡ଼ିଯିବା, ଏଥି ଲାଗବା ନି। ଧର, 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 କିଏ ଧରବ ଯେ ଧର। ପ୍ରାର୍ଥନା କର୍ମା, ଛୁଆମାନେ ପ୍ରାର୍ଥନା କର୍ମା। ସ୍ୱର୍ଗସ୍ଥ ପରମେଶ୍ୱର ପିତା, ଧନ୍ୟବାଦ ଦଉଛୁ ଖାଦ୍ୟ ନିମନ୍ତେ, ଏହାକୁ ଆଶୀର୍ବାଦ କର। ଏହା ଖାଇ ଶରୀରରେ ବଳ ପାଇ ତୁମ ଗୌରବ ପାଇଁ ବଞ୍ଚିବୁ, ଅନୁଗ୍ରହ କର। ଦେଇଥିବା ଭଣ୍ଡାରକୁ ତୁମେ ନିତ୍ୟ ପରିପୂର୍ଣ୍ଣ କର। ଦୁଃଖୀ, ଦରିଦ୍ର, ଅସହାୟ ସମସ୍ତଙ୍କୁ ଯୋଗାଅ। ଯୀଶୁଙ୍କ ନାମରେ ପ୍ରାର୍ଥନା ମାଗୁଅଛୁ। ଆମେନ୍।